ହ୍ୟାଲୋ ଏଭ୍ରିୱାନ୍, ମୁଇଁ ପ୍ରୀତି ଆପଣମାନଙ୍କୁ ଆମର୍ ଚ୍ୟାନେଲ୍ରେ ସ୍ୱାଗତ କରୁଛେଁ। କୋରାପୁଟର ସବୁ ଜାଗା ବହୁତ ସୁନ୍ଦର ଲାଗୁଥିଲା। ପହେଲା ଦିନ ଡାଲଖାଇ ମନ୍ଦିର ଆଉ ଗୁପ୍ତେଶ୍ୱର ମନ୍ଦିର ଦର୍ଶନ କଲା ପରେ ଆମେ ବାହାରି ଗନୁ ଲଞ୍ଚ କରବାର୍ ଲାଗି। ଲଞ୍ଚ କରି ସାରଲା ପରେ ବାହାରି ପଡ଼ଲୁ ଦୁଡୁମା ୱାଟରଫଲ୍ ଦେଖବାର୍ ଲାଗି। ସେନ୍କେ ପହଞ୍ଚୁନ୍ ପହଞ୍ଚୁନ୍ ଆମକେ 5 ବାଜିଗଲା। ଇନୁ ବାଟେ ଡୁଡୁମା ୱାଟରଫଲ୍ର ଗେଟ୍ଟେ ଥିଲା, ଯେନ କି 50 ଟଙ୍କା ଦେବାର୍କେ ପଡ଼ଲା। 50। ଏବେକା ଆମେ ପହଞ୍ଚି ଗଲୁ ଡୁଡୁମା ଜଳପ୍ରପାତ। ଇନ ସନସେଟ୍ ହଉଛେ ଏଟା। ସେନ୍କେ ପହଞ୍ଚିଲା ପରେ ଥଣ୍ଡା ଲାଗି ବସଲା ଯେ ସବ୍ ସ୍ୱେଟର ଜ୍ୟାକେଟ୍ ପିନ୍ଧିଦେଲେ। ସନସେଟ୍ର ନେଚୁରାଲ୍ ଭ୍ୟୁଟା ବହୁତ ସୁନ୍ଦର ଦିଶୁଥିଲା ବୋଲି ଜନ୍ ଜନ୍ କରି ସବେ ସେନ ଫଟୋ ହେଲୁଁ। ତାର୍ପରେ ସେନୁ ସିଢ଼ି ଦେଇକରି ଆମେ ଉତରି ଗନୁ ଡୁଡୁମା ୱାଟରଫଲ୍ ଦେଖବାର୍ ଲାଗି। ଚାଲ। ଛୁଆକେ ଦେବେ। ଚାଲ, ଆସ। ଆସ, ଇଆଡ଼େ କ୍ୟାମେରା ଦେଇଦିଅ। ୱାଟରଫଲ୍ଟା ଇନୁ ବହୁତ ସୁନ୍ଦର ଦିଶୁଥିଲା। ରାଇଟ୍ ସାଇଡ଼୍ରେ ଗୁଟେ ୱାଟରଫଲ୍ ଥିଲା ଆଉ ଲେଫ୍ଟ ସାଇଡ଼୍ରେ ବି ଗୁଟେ ୱାଟରଫଲ୍ ଥିଲା, ଯାର୍ ଭ୍ୟୁ କି ବହୁତ ସୁନ୍ଦର ଆସୁଥିଲା। ସେନୁ ଠିଆ ହେଇକରି ଆମେ ସମସ୍ତେ ଫଟୋ ଉଠାଲୁ। ଆପଣମାନେ ବି ଯେବେ କୋରାପୁଟ ଆସବେ, ଡୁଡୁମା ୱାଟରଫଲ୍କେ କେବେ ସ୍କିପ୍ ନାଇଁ କରବେ। ହାଏ। ଇ ଜାଗାକେ ବୁଲି ଯିବାର୍ ଲାଗି ସବୁଥିରୁ ବେଷ୍ଟ ଟାଇମ୍ ହଉଛେ ସେପ୍ଟେମ୍ବରରୁ ଫେବୃଆରୀ ମାସ୍, ଯେନ୍ଟା କି ଆମେ ଯାଇଥିଲୁ। ଯେନ୍ମାନେ ବି ଆସୁଛନ୍ ଇ ଜାଗାକେ, ଶୀତ୍ ମାସ୍ଟା ହଉଛେ ସବୁଥିରୁ ବେଷ୍ଟ ଟାଇମ୍। ଅନ୍ଧାର୍ ଅନ୍ଧାର୍ ଟିକେ ହେଇ ବସିଥିଲାନ, ଆମେ ଇନୁ ବାହାରି ପଡ଼ଲୁ। ତାର୍ପରେ ଆମେ ଗଲୁ ଆମର୍ ଲଜ୍କେ। ତ ଆଜିର୍ ଭିଡ଼ିଓ ଇନ ରଖମା। ଭିଡ଼ିଓଟା ଯଦି ଭଲ୍ ଲାଗଲା ବେଲେ ଲାଇକ୍ କରୁନ୍, କମେଣ୍ଟ କରୁନ୍, ସେୟାର କରୁନ୍ ଆଉ ସବସ୍କ୍ରାଇବ୍ କରିଦିଉନ୍। Thank you for watching.